Hakha Net nih lunglawm tein nan kut kan i tlaih hna. Tutan Hakha Net nih thawng kan rak chim dingmi a tlangpi ka rak chim lai. Palawa khuathar ṭhial timmi zatuak 25 aa lim cang. Atu Palawa nakin a him deuhnak hmun a si tiah Minister Pu Su Ṭhen nih a chim. CB Bank Hakha nih Chin ramkulh cozah sin le Hakha COVID-19 Response Committee sin ah tangka sing 100 bawmhnak a pek. May thla 22 ah Hakha khuachung sangṭhen le caanṭhen in mei a mit lai. Hmyo-U peng Leka khua ah inn 190 renglo mei inn a kaang. UK nih COVID-19 sii-ai serchuah le kawlnak ding ah tangka nuai pawng 84 a bawmh lai. Tualsung thawng ka rak chim lai. Palawa khuathar ṭhial timmi zatuak 25 aa lim cang. Atu Palawa nakin a him deuhnak hmun a si tiah Minister Pu Su Ṭhan nih a chim. Atu Palawa khua cu a him ti lo caah Kaladan tiva in nichuahlei ah khuathar ṭhial timhmi a si i zatuak 25 aa lim cang. Hi khuathar ah kan ṭhial khawh hna ahcun a him deuhnak hmun a si i khuasaknak ah a tlamtling deuh fawn lai tiah Chin ramkulh cozah chimphuannak nawlngeitu Sipin le Electric Minister Pu Su Ṭhen nih May thla 18 ah a chim. Hi khuathar hi 2016 in 2017 kum khan zohfel le hramthawk a rak si cang. Lam zong kan cawh cang. Vawlei tahnak zung nih inn hmun a bit ko kha an tar rih lai. Atu ralzaam haltong pawl zong hika hmun ah hin rua inn in kan sakpiak chung hna lai i an i dor chung lai. Atu Palawa khua hi Kaladan tiva in nitlaklei ah a ummi a si. Atu kan ṭhialnak ning i Kaladan tiva in nichuahlei ah a ummi a si i a himnak hmun zong a si. Atu Palawa nakin hmunhma a ṭha, khuapi muisa he aa tlak ding in hmun le khua a si te lai tiah Minister Pu Su Ṭhen nih The Hakha Post ah a chim. Hi khuathar ṭhial timhmi hi lam zong an cawh cang. Kahdohnak a um peng ruangah nihin tiang pehzulh ngam a si lo. Vawlei tahnak zung zong nih an tah kho rih lo. A ngaingai cu catuak 25 aa lim cang i hi khua ah an i ṭhial khawh ahcun Cohṭaw lei, Matupi lei tibantuk lawng si loin kiangkip, pengtlang kip in luhchuah a fawinak hmun a si tiah cunglei minister nih a chimchap. Hakha CB Bank nih Chin ramkulh cozah sin le Hakha COVID-19 Response Committee sin ah tangka sing 100 bawmhnak a pek. Hakha CB Bank nih Chin ramkulh cozah sin ah COVID-19 dohnak ah tiin tangka sing 50 le Hakha COVID-19 Response Committee sin ah tangka sing 50 tiin a dihlak sing 100 bawmhnak a pek tiah May thla ni 18 ah kan theih. Cozah sin ah hin tangka sing 50 a si. Cun keimah pumpak in tangka sing nga zong ka bawmh hna. Cun Hakha COVID-19 Response Committee sin zong ah tangka sing 50 le keimah pumpak in sing nga ka bawmh ṭhiamṭhiam hna tiah Chin ramkulh CB Bank Managing Director Pu Chum Ling Rung family nih The Hakha Post ah a chim. Pu Chim Ling hruainak in Chin ramkulh cozah siseh, Hakha COVID-19 Response Committee si hna seh, tangka sing 100, amah pumpak bawmhmi nuai khat pin ah Palawa ralzaam hna zong tangka sing 50 bawmhnak a pek rih hna tiah kan theih. May thla 22 ah Hakha khuachung sangṭhan le caanṭhan in mei a mit lai. A ra laimi May thla 22 ah a caanṭhan sangṭhan in transformer remhmi peh a si cang lai caah mei a mit chung lai tiah Hakha peng electric zung in May thla ni 18 ah kan theih. Mei a mih caan hi caan hnih in ṭhen a si. May thla 22 zinglei suimilam 10 in 12 tiang hi bus terminal pawng le Olive Baptist Church pawng transformer chiahmi ah mei peh ding. Cun zanlei suimilam 1 le cheu in 5 tiang Pirota Market le Khuahlun sang transformer ah mei peh ding a si lai caah mei a mit lai tiah kan theih. Zinglei suimilam 10 in 12 tiang hi bus terminal pawng le Olive Baptist Church biakinn pawng transformer rem a si lai caah Dawrthar sang, Ninlo le Zuhu Matupi lam, Pirota sang, Kankaw lam zong Cawbuk sang number 266 ralkap umnak Nipi khua, Mangnu khua, Bualtak khua le Loklung khua tibantuk hi mei a mit lai. Cun zanlei suimilam 1 le cheu in 5 tiang hi Dawrthar sang, Pirota sang, Khuahlun sang le Phaikhua tibantuk mei a mit ve lai tiah Hakha peng electric mei lutlai U Mawng Ung nih The Hakha Post ah a chim. Hiti mei a mih lai ding hi ramkulh budget in meilai felfai deuh in an tawlrel khawh nakhnga transformer thar an bunh i mei peh ding a si tiah kan theih. Daina ka si. Ramchung thawng ka rak chim lai. Hmyo-U peng Laka khua ah inn 190 renglo mei inn an khangh. Rakhine ramṭhen Hmyo-U peng Laka khua May thla ni 16 ah AA nih inn 194 mei inn an khangh tiah ralkap thawngdik thanhtu phu nih cathanh a chuah. Cozah ralkap nih Hmyo-U kiangkap humhimnak kan tawlrel lio ah AA nih Laka khua cu an kah. Kan vun kah ve hna tikah AA cu khuachung ah an lut i inn 20 hrawng mei in an khangh hnu ah an zaam tiah ralkap thawngpang ah an ṭial. Hi kong ah AA hriamtlai chimphuannak nawlngeitu Khaing Tu Kha nih tiang an i cheh caah a si. Anmah khuami kha va hal hna u law an theih bik lai tiah a leh hna. Khuami pakhat cu RFA nih an hal tikah May thla ni 16 zanlei suimilam 2 hrawngah cozah ralkap Laka khuachung ah an luh hnu in meikang kan hei hmuh. Zanlei suimilam 4 hnu ah an chuak ṭhan tiah a chim. Cozah ralkap nih inn 20 hrawng a kaang tiah a thanh nain khuami nih an chimnak ah inn 194 a kaang. Laka khua ah inn 302 kan um i inn 108 lawng a him tiah a chim. Ramleng thawng ka rak chim lai. UK nih COVID-19 sii-ai serchuah le kawlnak ding ah tangka nuai pawng 84 a bawmh lai. UK cozah nih COVID-19 thlopnak ding caah sii-ai a kawltu le a serchuahtu hna sibawi te caah tangka nuai pawng 84 kan bawmh hna lai tiah chawhrawlnak minister Alok Sharma nih May thla ni 17 ah a chim. UK cozah chawhrawlnak minister Alok Sharma nih hi bawmhnak tangka hi sii-ai tampi an serchuah khawh nakhnga le a bik in Oxford University in thiamsang scientist hna an rianṭuannak ah a ṭhathnem lai. Oxford University le sii company a simi AstraZeneca hna nih satlang nuai 30 cu September thla chung ah chuah i UK rammi sinah phawtzamh ding le cun ṭhal caan a dih hlan deuh ah sii sernak sehzung pakhat zong rianrang tein kan tuah lai tiah a chim. UK ram ah hin May thla ni 18 chun tiangah COVID-19 in a zawmi minung 243,695 an si i minung 34,636 an thi cang. Tutan Hakha Net kan thawngchimnak cu hi vial in kan ngol rih lai. Ni Hluan Sung ka si. ကျွန်တော်တို့ဟိုပလက်ဝမြို့နယ်ကတော့2015ကစပြီးတော့ AA တွေကတဖြည်းဖြည်းစိတ်ဝင်ပြီးတော့လှုပ်ရှားတာပေါ့နော်လှုပ်ရှားတော့ဒီ2020အတွင်းမှာတော်တော်ကိုပြင်းပြင်းထန်ထန်ဖြစ်လာတယ်ဆိုတော့ဒီရက်ပိုင်းအခုဟို12ရက်13ရက်လောက်အထိစင်းအရတော့ကျွန်တော်တို့ဒီပလက်ဝမြို့ပေါ်မှာဒီဒုက္ခသည်စုစုပေါင်းက1132မိသားစုရှိသွားပြီအဲ့မှာကြား2330ခွန်မက2953နဲ့စုစုပေါင်း9090ဒါပလောမျိုးပေါ်မှာရှိတယ်အဲ့ဒီမှာကျွန်တော်တို့နေရာ73နေရာလောက်ခွဲပြီးထားရတယ်အဲ့ဒီကြေးရွာတွေကလည်းအစုံပဲဒီပလောရဲ့အောက်ဖက်အပေါ်ဘက်အရှေ့ဘက်အနောက်ဘက်ရှိတဲ့ကြေးရွာတော်တော်များများကြေးရွာ30ကျော်လောက်ကနေအဲ့လိုလေးပလောမှာရောက်နေကြတယ်နောက်တစ်ခါစမီစမီမှာကြတော့လေဒီမီချောင်းအဲ့ဒီထဲမှာရှိတဲ့ကြေးရွာတွေကအားလုံးပေါင်းအိမ်ထောင်စုက698မိသားစုရောက်ပြီးတော့မှလူဦးရေကဟိုကြား1384မက1584စုစုပေါင်း2961ရောက်တယ်ဆိုတော့အများဆုံးဖြစ်တဲ့အဲ့ဒီနှစ်မျိုးပလက်ဝနဲ့စမီနှစ်ခုမှာအများဆုံးဖြစ်တာကဟိုအိမ်ထောင်စုနဲ့တွက်ရင်တော့1830ရှိတယ်ဟိုကြား3924မ4329စုစုပေါင်း8050ရှိတယ်အဲ့ဒီနှစ်နေရာပေါ့နော်အဲ့ဒီပြင်ဟိုဘက်မှာကျွန်တော်တို့ငကိုတွေကရှိနေတဲ့မိစာမိစာမှာဆိုရင်လည်းအိမ်ထောင်စု109မိသားစုအဲ့မှာလေလူဦးရေ914ယောက်ရှိတယ်နောက်တစ်ခါဒီရက်ပိုင်းပြီးခဲ့တဲ့နှစ်ပတ်သုံးပတ်လောက်ကနေစူစည်းရွာလေးလှုပ်လိုက်တာဟိုငကိုရှိပြီးသားစင်းစင်းဟိုရွာမှာ စိမ့်စိမ့်ရွာမှာကဒီဘက်ကဟိုနှမ်းချောင်းဝါတို့နှမ်းချောင်းပြတကာချောင်းတို့လဲလှတို့နောက်တထေကုန်းတို့ဆိုတဲ့အဲ့ဒီရွာတွေ၄၅ရွာလောက်ကိုစူးစီးလိုက်တဲ့ဥစ္စာမှာအခုစိမ့်စိမ့်မှာငကိုရှိပြီးသားကလည်းအင်ဂျီ300ကျော်လောက်ရှိတယ်အခုအဲ့ဒီစူးစီးလိုက်တဲ့မိသားစုက180တမိသားစုနဲ့လူဦးရေ200 924ယောက်ရှိတယ်ဆိုတော့ဒီရက်ပိုင်းလေးမှာအဲ့ဒီ၄နေရာရဲ့ဟာကိုကျွန်တော်တို့တွက်ကြည့်လိုက်လို့ရှိရင်အလုံးပေါင်းဟိုအိမ်ထောင်စုက2000 2085မိသားစုရှိပြီးတော့လူဦးရေက9199ယောက်ရှိတယ်လက်ရှိစစ်ဘေးရှောင်အနေနဲ့ကျွန်တော်စင်းရထားတာပေါ့နော်ဆိုတော့စင်းမရဘဲနဲ့လည်းဒီအခြားရွာတွေမှာဒီလိုနိဆက်ရကိုဆွေမျိုးသားချင်းရွာတွေမှာနည်းနည်းမှီခိုပြီးတော့သွားကြလာကြနေတာနဲ့ဆိုရင်စစ်ဘေးရှောင်ကအနည်းဆုံး1000အထက်မှာရှိတယ်1000အထက်မှာရှိတယ်အဲ့ဒီအတွက်ကိုကျွန်တော်တို့ပြည်ထောင်စုကနေဟိုစင်းရတဲ့အပေါ်မူတည်ပြီးမှဆန်စီစားတွေထောက်ပံ့တာရှိတယ်။နောက်ဟိုကျွန်တော်တို့ပြည်တွင်းပြည်ပမှာရောက်တဲ့ကျွန်တော်တို့ရဲ့ဒီအလှူရှင်တွေထောက်ပံ့တာရှိတယ်။ချစ်ပြည်နယ်အစိုးရအဖွဲ့ကထောက်ပံ့တာရှိတယ်။အဲ့ဒါတွေတော့ကျွန်တော်တို့အခုထောက်ပံ့မှုကိုလုပ်နေပါတယ်။ဆိုတော့နေရေးနဲ့ပတ်သက်ပြီးတော့အခုကာလမှာနည်းနည်းအခက်အခဲရှိလာတာကလူကြီးကများလာတဲ့အတွက်အခုပလောမျိုးပေါ်မှာ73နေရာလောက်ရှိတယ်။စမီမျိုးမှာအဲ့ဒီ8နေရာလောက်ကျွန်တော်ခွဲပြီးထားရတယ်။ဆိုတော့အဲ့ဒီထားတဲ့နေရာမှာစာသင်ကျောင်းတွေမှာထားတာတွေပါတယ်ဟိုစမီဆိုလဲအထက်တန်းကျောင်းမှာထားရတယ်နောက်အလယ်တန်းကျောင်းမှာထားရတယ်ပလက်ဝမှာဆိုလဲအထက်တန်းကျောင်းမှာထားရတယ်နောက်မူလုံကျောင်းမှာထားရတယ်ဆိုတော့အခုဂျွန်လာဆိုရင်ကျောင်းဖွင့်တော့မှာဖြစ်တဲ့အတွက်ဒါကဒီဒုက္ခသည်တွေအများစုနေတဲ့နေရာတွေကိုဖယ်ဖို့ဖယ်ရှားပြီးတော့မှနေရာပေးဖို့လိုလာတယ်ကျွန်တော်တို့ဒီပလက်ဝမြို့အထက်တန်းကျောင်းမှာဆိုရင်မိသားစုက493စုထားပြီးတော့မှလူဦးရေက2084ယောက်ရှိတယ်အဲ့ဒီမှာထားရတာဆိုတော့ဒီလူဦးရေဟို493စုကိုအားချင်းကျွန်တော်တို့ကနေရာချဖို့စဉ်းစားရတာရယ်စမီးမှာလည်းအဲ့ဒီပဲကျောင်းနေရာဟုတ်လုပ်တဲ့အတွက် IDP camp ဆောက်ဖို့လိုလာတာပေါ့နော်အဲကြောင့် IDP camp ဆောက်ဖို့အတွက်ကိုကျွန်တော်တို့ပြည်ထောင်စုကိုတင်ပြတယ်ပြည်ထောင်စုတင်ပြတဲ့အချိန်မှာကျွန်တော်တို့ကပလက်ဝမှာလည်း IDP camp ဆောက်မယ်စမီးမှာလည်းဆောက်မယ်မိစာမှာလည်းဆောက်မယ်အခုနစင်းစင်းဝါမှာလည်းဆောက်မယ်ဆိုပြီးကျွန်တော်တို့ IDP camp ဆောက်ဖို့48လုံးတင်ပြထားပါတယ်48လုံးတင်ပြပြီးတော့ IDP camp ဆောက်ဖို့အတွက်ဒီ estimate ပေါ့နော်ဝါဝါနဲ့တိုင်နဲ့ဝါနဲ့ဒီပေ100ပေ30အရှည်ကိုအလဲမှာကြောချင်းကကပ်ပြီးတော့မှအဲဒီမျက်နှာစာတစ်ခုဟိုဟိုပေါ့မိသားစု10စုအနောက်ဘက်မှာမိသားစု10စုနဲ့မိသားစု20နေလို့ရတဲ့တဲအဲ့တလုံးကိုကျွန်တော်တို့က33သိန်း45000လောက်နဲ့တင်ပြထားတဲ့ estimate နောက်ပြီးတော့တခါသူတို့နေဖို့မိသားစုတစုကတဲတလုံးမှာ20နေမှာဖြစ်တဲ့အတွက်ဟိုသူတို့ထမင်းချက်ဖို့ထမင်းချက်ဖို့မိဖို့ကြောင့်အဲ့ဒါလေပေ60ပေ40တဆောင်ပါမယ်နောက်တစ်ခါဒီအိမ်သားပေါ့နှစ်ခန်းတော့အိမ်သားအဲ့အဆောင်တစ်ဆောင်ချင်းမှာ၅လုံးဆိုအိမ်သား10ခန်းဖြစ်တဲ့အတွက်မိသားစုတစုဟာအိမ်သားတစ်လုံးကိုမျှသုံးတဲ့စနစ်မျိုးပေါ့နော်ဒါလေးတွက်ပြီးမှ estimate တင်တယ်နောက်အဲ့ဒီမှာစုပေါင်းနေတဲ့နေရာမျိုးကြတော့ community hall 60 30တဆောင်နောက်တစ်ခါလုံခြုံရေးရယ်လုံခြုံရေးနဲ့လုံခြုံရေးနဲ့နောက်စေကန်းနောက်အုပ်ချုပ်မှုရုံးဆိုတဲ့အဆောင်တစ်ခုဒါကတော့ဟိုရခိုင်ပြည်နယ်မှာလုပ်တဲ့နမူနာကိုကျွန်တော်တို့ပြည်ထောင်စုလူကပြန်ဒုဝန်ကြီးနဲ့တိုင်ပင်ပြီးတော့မှအဲ့ဒီဒီဇိုင်းနဲ့လုပ်မယ်ဆိုပြီးကျွန်တော်ရာပြီးတော့တွက်လိုက်တာဖြစ်ပါတယ်ဆိုတော့အဲ့ဒီမှာ48ဆောင်အတွက်ကိုအားလုံးပေါင်းအခုနပြောတဲ့ one set ပေါ့နော်အဲ့ဒီအတွက်ကိုကျွန်တော်သိန်းပေါင်း2383သိန်းကျွန်တော်ပြည်ထောင်စုကိုတင်ပြပါတယ်ပြည်ထောင်စုတင်ပြတဲ့အတွက်ပြည်ထောင်စုကနေကျွန်တော်ချစ်ပြည်နယ်အစိုးရအဖွဲ့ကိုသူတို့ငကိုရီးယားဟိုပေးထားတဲ့တဘောပေးတံအတွက်ပေးထားတဲ့အဲ့ရမုံကနေသိန်းပေါင်း1200 1200ကိုသုံးဖို့ကျွန်တော်တို့ကိုဟိုအမိန့်ချပေးတယ်နောက်တစ်ခါပြည်ထောင်စုကနေပြီးသိန်းပေါင်း1183သိန်းပေးတယ်ဆိုတော့ဒီချင်းပြည်နယ်အစိုးရကနေတဘောပေးတံရမုံတွေကအဲ့ဒီသိန်း1200ကိုပလောဝမှာကျွန်တော်တို့ IDP camp 25ဆောင်ဆောက်ဖို့ကျွန်တော်တို့ယာထားခဲ့တယ်နောက်ကျန်တာစမီမှာ10ဆောင်နဲ့ဟိုဟာမှာမီးစာမှာ9ဆောင်ကျန်တာ8ဆောင်ကစိမ့်စိမ့်မှာဆောက်မယ်ဆိုပြီးကျွန်တော်တို့လုပ်ခဲ့တယ်ဆိုတော့အဲ့ဒီ48ဆောင်ပြီးရင်မိသားစုဘယ်နှယောက်ရမလဲဆိုတော့အဆောင်တစ်ဆောင်မှာမိသားစု20ဖြစ်တဲ့အတွက်မိသားစု960နေခွင့်ရမယ်ဒါပေမဲ့အခုမြေပြင်မှာကျွန်တော်တို့လက်တွေ့ကဟိုဒုက္ခတွေက2085မိသားစုရှိနေတယ်အဲအကြောင်းကိုဟိုဟာဘောလိုအပ်ချက်ကနောက်ထပ်1115မိသားစုစာနေဖို့အတွက်လိုနေတယ်လိုနေတဲ့အတွက်အခုကျွန်တော်တို့ကတော့ဒီပြည်တွင်းပြည်ပကမိတ်ဆွေတွေ ဟိုအကူအညီတောင်းတယ်နောက်ပြည်ထောင်စုကလည်းဒီဟာတင်ပြပြီးတော့မှကျွန်တော်တို့ဒီတောင်ရမှာနေတဲ့တဲပေါ့နော်ကျွန်တော်တို့ချင်းတွေကတောင်ရမှာဒီတဲတွေဆောက်တယ်လေအဲ့လိုမျိုးတန်ဖိုးနဲ့အိမ်ယာလေးဆောက်ဆောက်ဖို့အတွက်ကျွန်တော်တို့စဉ်းစားပြီးတော့ဟိုအခုစမီးမှာဆိုရင်ကျွန်တော်တို့အလုံး40ဆောက်လို့ပြီးသွားပြီနောက်ထပ်အလုံး40လည်းဆောက်နေတယ်အဲ့ဒီရဲ့တန်ဖိုးကကျွန်တော်တို့ဘယ်လိုဆောက်လဲဆိုတော့ဒီဒုက္ခသည်စခန်းမှာရှိတဲ့လူတွေကကိုယ့်ဟာကိုကိုယ့်အိမ်ကိုကိုဆောက်အဲ့ဒီလုံချင်းလေးတွေဒီမျက်နှာစာ10ပေရှိမယ်အနောက်ကို12ပေရှိမယ်တို့ဝါးတိုင်နဲ့ဝါးတိုင်နဲ့ထောင်မယ်နောက်ဝါခင်းဝါကာဝါမိုးနောက်ဝါအရွက်နဲ့မိုးဒီလိုမျိုးစနစ်ကိုကျွန်တော်တို့စဉ်းစားတယ်စဉ်းစားတော့တကယ်တမ်းမြေပြင်မှာလှုပ်တဲ့ခါကျတော့ဒီပေ100ပေ30ကို33သိန်းနဲ့4500ဖြစ်တဲ့အတွက်မိသားစု20နေလို့ရတာကိုအဲ့ဒီ33သိန်း4500ကိုကျွန်တော်က20နဲ့စားလိုက်လို့ရှိရင်မိသားစုတစုအတွက်ကျွန်တော်တို့ရနိုင်တဲ့ပတ်စံမောင်းက36000နဲ့9500အဲ့လိုဖြစ်တယ်အဲ့နဲ့အဲ့ဒီမိသားစုကိုခင်ဗျားတို့ဒါပေးမယ်ခင်ဗျားတို့ခင်ဗျားတို့ဝါရှာဝါကိုဟာကိုဆောက်အဲ့ဒီအပေါ်မှာလုံနိုင်မလားဆိုသူတို့လုံနိုင်တယ်ဆိုတဲ့အတွက်ကျွန်တော်တို့တိဆောက်လိုက်တဲ့ခါကျတော့အဲ့ဒီဝါရဲလေးတွေကအခုအလုံး80ရှိပြီကျွန်တော်တို့ဆောက်တာ40ပြီးသွားပြီ40ကအခုမကြာပြီးတော့မှာဆိုတော့အဲ့ဒီလိုဆောက်တာကိုကျွန်တော်တို့လူမျိုးတွေကပိုသဘောကျတယ်ဟိုမိသားစုအယောက်20ကြီးတွဲပြီးတော့နေရတာကိုသူတို့သိသဘောမကျအောင်ဟိုလုံချင်းလေးတွေနဲ့အိမ်လေးတွေဆောက်တဲ့ခါကျသူ privacy ရှိတာပေါ့တော့ကိုယ့်အိမ်မှာလည်းဥမာကြက်ကလေးငှက်ကလေးလည်းမွေးလို့ရမယ်နောက်ဘေးမှာလည်းအပင်လေးပါလေးစိုက်လို့ရတယ်ဆိုတော့အဲ့လိုမျိုးလေးတွေကပိုအဆင်ပြေတယ်ဟိုကျွန်တော်စမီးမှာလည်းအခုအလုံး80စဆောက်ပြီအဲ့ဒါကြောင့်ပလက်ဝမှာရှိတဲ့ဒုက္ခတွေကြောက်လို့ကျွန်တော်တို့အဲ့လိုစဉ်းစားပြီးတော့အခုဟိုမှာမြို့သစ်စီမံကိန်းရှိတယ်အဲ့ဒီမြို့သစ်စီမံကိန်းကနေရာမှာ40 60မြေခွက်ကိုကျွန်တော်တို့ကရိုက်ပြီးတော့ရိုက်ပြီးတော့မှအဲ့ဒီအလုံးပေါင်းဒီပလက်ဝမှာအခုဆောက်အောင်မဲ့25တဲပေါ့နော်100ပေ100ပေဟိုရှိတဲ့ဟာမျိုးအစားလုံချင်းလေးတွေကျွန်တော်တို့ဆောက်ပေးဖို့အခုစဉ်းစားတယ်နော်စဉ်းစားတော့အဲ့ဒါကပိုတဘောကျတယ်အဲ့ဒီ25လုံးဆိုရင်မိသားစုဟိုလောက်ပဲရမယ်အဲမိသားစု900အတွက်ပဲရမယ်အခုပလက်ဝမှာရှိတာမိသားစုက1132မိသားစုရှိနေတယ်ဆိုတော့အဲ့ဒါကြောင့်မိသားစု9 25ဆောင်ကမိသားစု900စာပဲရမယ်ကျွန်တော်တို့ကဒီ2သိန်းနှုန်းနဲ့ဟလာအခုန1200ကို2သိန်းနှုန်းနဲ့ကျွန်တော်တွက်မယ်ဆိုရင်မိသားစု600စာနေလို့ရမယ်2သိန်းနှုန်းနဲ့ဆိုရင်နော်အဲ့လိုလေကျွန်တော်အခုအာဂျင်တီရဲ့ဘိုင်းမှာဟိုဆောက်ဖို့စီစဉ်နေတယ်ဒါပေမဲ့ပလက်ဝရဲ့ပြဿနာကပလက်ဝမျိုးပေါ်မှာဆောက်ဖို့ခက်ခဲတယ်ပလက်ဝမျိုးနားမှာနေတိုင်းတိုက်ပွဲဖြစ်တယ်မျိုးထဲမှာလည်းမလုံခြုံတဲ့အတွက်နောက်ဝါးကိုလည်းသွားခုတ်လို့မရဝါးသွားရှာလို့လည်းမရဝါးဝယ်လို့လည်းမရဘူးအဲ့လိုဖြစ်နေအဲ့ဒါကြောင့်ကျွန်တော်ပလက်ဝမျိုးပေါ်မှာဆောက်ပင်းတယ်ပလက်ဝမျိုးနဲ့အခုဟိုမှာရှိတဲ့ကျွန်တော်မျိုးပြစင်မကိန်းစင်းစင်းနဲ့အဲ့ဒီမှာတော့အခုကတက်လည်းရှိတယ်လုံခြုံရေးလည်းရှိတဲ့အတွက်အဲ့ဒီနေရာမှာကျွန်တော်တို့ဆောက်ဖို့ရထားတယ်ဆိုတော့ကျွန်တော်ခုနပြောလို့သိန်း1200ကို2သိန်းတန်အိမ်ဆောက်မယ်ဆိုရင်အလုံး600ရမယ်ဟိုဘက်ကဟာတဲ့ပိုအလုံး100ပိုလာတာပေါ့နော်ဒါပေမဲ့မနေ့ကကျွန်တော်တို့ဒီမှာဝန်ကြီးချုပ်အပါ cabinet member တွေနဲ့ဌာနဆိုင်ရာအကြီးအကဲတွေနဲ့ကျွန်တော်ဆွေးနွေးတဲ့အခါကျတော့ဒီ2သိန်းတန်လေးအိမ်ကမိသားစုတယောက်အတွက်ကိုဟာလာသိပ်ပြီးတော့ဟိုနေမှုထိုင်မှုကသိပ်အဆင်မပြေနိုင်ဘူးဒါတော့ဒီကျွန်တော်တို့ကအမိုးကိုဝါမိုးဝါအရွက်နဲ့မိုးမဲ့အစားသွတ်မိုးနဲ့မိုးရင်ကောင်းမယ်ဆိုပြီးတော့ပြောတဲ့အတွက်အခုကျွန်တော်သွတ်သွတ်နဲ့ပြန်မိုးပြီးတော့လုပ်မယ်ဆိုရင်ကုန်ကျစရိတ်နည်းနည်းလေးပိုတယ်အဲတုတ်ကဗမာပြည်မှာတက်တာပဲမဲ့ကျွန်တော်ဟိုအထီအရောက်ပို့မယ်ဆိုတေပို့ဆောင်စရိတ်နဲ့ဗာနဲ့ဆိုရင်နည်းနည်းများလာတယ်အဲဒါကြောင့်ကျွန်တော်အခုလုံးချင်းအိမ်လေးကိုဟို၄သိန်းနှုန်းနဲ့၄သိန်းနှုန်းနဲ့လုတ်လုတ်တာကောင်းမယ်ဆိုမနေ့ကဆုံးဖြတ်တယ်ဆုံးဖြတ်တော့အဲ့ဒါနဲ့အခုဟိုသိန်း1200ဟိုဆောက်မယ်ဆိုရင်အလုံး300ရမှာပေါ့နော်အလုံး300ရမယ်အလုံး300ဆောက်လိုက်ရင်တော့ပလောက်မှာရှိတဲ့မိသားစုထက်ကနောက်ထပ်အများကြီးကြံနိုင်သေးတာပေါ့အများကြီးကြံနိုင်သေးတယ်ဆိုတော့အဲ့ဒါကြောင့်ပြည်တွင်းပြည်ပအလှူကောက်ပြီးတော့အခုအဲ့ဒါကိုအားချင်းဆောက်ဖို့လုပ်နေတယ်ဆိုတော့ကျွန်တော်တို့ပို့တဲ့ဆန်တွေကလည်းအခုတော်တော်ခက်ခဲခဲနဲ့ပို့တဲ့ချိန်မှာပထမဆုံး April 19ရက်နေ့မှာအဲ830အိတ်ပို့လို့ရခဲ့တယ်နောက်သူနဲ့အချို့ကျဆန်စီစားပဲတွေလည်းကျွန်တော်တို့ပို့လိုက်တယ်အဲ့ဒီနောက်ပိုင်းကိုတော့ဒီတပ်မတော်ရဲ့ရင်တန်းနဲ့တပ်ရဲ့လုံခြုံရေးနဲ့ကျွန်တော်တို့ဆိုင်းအိတ်2000ထပ်ပို့တယ်အဲ့ဒီရင်တန်းနဲ့ပဲအတူ WFP ကလည်းဆိုင်းအိတ်1000ပါတဲ့အတွက်အဲ့ဒီအားလုံးကအခုဆိုင်းအိတ်ပေါင်း3830ရောက်တဲ့အတွက်မြို့လူလူကဒီဒီလကုံအထိတော့စားလို့အဆင်ပြေတဲ့အနေအထားမျိုးဖြစ်တာပေါ့နော်ဖြစ်ပေမဲ့ကျွန်တော်တို့ကမိုးရောက်မိုးရသည်ရောက်ပြီဆိုရင်စစ်တွေကြောက်တော်လန်းရေလန်းရောကားလန်းရောပိတ်ထားတာဖြစ်တဲ့အတွက်ကျွန်တော်တို့ဒီမတူပီကပဲအခုစမီပလက်ဝလမ်းကြောင်းပို့တာဆိုတော့မိုးရွာပြီဆိုရင်ဒီမတူပီပလက်ဝလမ်းကလည်းနှွေမိုးဆောင်သွားလို့မရသေးဘူးမိုးရင်းဆိုရင်ပြီးခဲ့တဲ့နှစ်ကလည်းသွားလို့မရဆိုတော့ဒီနှစ်ကိုတော့ကြောက်ခင်းလန်းမိုင်40လောက်ထားတဲ့အတွက်အဲသွားလို့ရကောင်းလည်းရနိုင်တာပေါ့နော်ဒါပေမဲ့မိုးအခုတအားအသေးအံဖြစ်ပြီဆိုရင်တော့ မြေသားလမ်းက28မိုင်ကျန်သေးတယ်လို့ဖို့အဲ့တော့အခက်အခဲရှိနိုင်တာပေါ့အဲ့ဒါကြောင့်ဒီမတူပီပလက်ဝလမ်းကိုလည်းနိုင်ငံတော်အကြီးအကဲတွေကဒီဘတ်ဂျက်ချပြီးတော့အခုဟိုအရေးပေါ်ရပုံဝင်နဲ့4.5ဘီလီယံထည့်ပြီးတော့မှအဲ့ဒီလမ်းကိုအားချင်းလုပ်ဖို့လည်းကျွန်တော်တို့ဟိုကူညီပေးမယ့်အကြောင်းကြားထားပါတယ်ဆိုတော့မကြခင်တော့အဲ့ဒါလေးလည်းလုပ်လိမ့်မယ်လို့ထင်ပါတယ်အဲ့ဒီလမ်းပွင့်သွားရင်တော့ကျွန်တော်တို့ရိတ်ခါတွေကပို့လို့ရနိုင်တာပေါ့အခုကတော့မိုးရွာရင်တော့ပို့လို့မရနိုင်တော့တဲ့အနေအထားမျိုးဖြစ်တဲ့အတွက်အခုစမီမှာပြည်ထောင်စုကဒီဟိုထောက်ပံ့တဲ့ငွေနဲ့ဝယ်ထားတဲ့အဲ့ဆိုအိတ်3200ကျွန်တော်ပို့ထားပြီးပြီနောက်ဒုသမရကတော်တို့ဒင်ဒီကလည်းတလောကဆန်အိတ်300လှူထားတယ်အဲ့ဒါလေးကျွန်တော်ပို့ပြီးအခုဒီရက်ပိုင်းမှာအိတ်3500နဲ့ဆန်စီစားပဲအချိုးကြကျွန်တော်ပို့ထားပြီးပြီနောက်ငကိုဟိုမှာဟိုပြည်တွင်းပြည်ပအလှူရှင်တွေနဲ့ဟိုဟိုပို့ထားတဲ့ဆန်အိတ်ကလည်း2000လောက်ရှိတယ်ဆိုတော့အားလုံးပေါင်းအခုစမီမှာဆို9665အိတ်ရှိတယ်ဆိုတော့အခုမကြခင်ကျွန်တော်ပြည်ထောင်စုကိုတင်ပြပြီးမှအဲ့ဒီပြည်ထောင်စုကအစီအစဉ်နဲ့ဒီလမ်းညွှန်မှုရကျွန်တော်မကြခင်မှာတော့ဒီတပ်မတော်ရဲ့ရင်တန်းနဲ့လုံခြုံရေးနဲ့တော့ဒီအိတ်ပေါင်းပလက်ဝကိုစမီမှာရှိထားတဲ့ဆန်အိတ်ထဲကနေ3500နဲ့ဆန်စီဆအချိုးကျအခြားအသုံးဆောင်တွေပြည်သူလူထုကလှူထားတဲ့ဟာတွေအားလုံးကိုပို့ဖို့ကျွန်တော်စူးစမ်းတယ်ဒီတစ်ပတ်အတွင်းမှာတော့ပို့ဖြစ်လိမ့်မယ်လို့ကျွန်တော်ထင်တယ်။ဒါတော့ဟိုစားရေးတောက်ရေးနဲ့ဟိုကျွန်တော်တို့နေရေးအတွက်ကိုပြင်ဆင်တဲ့အပိုင်းဆရာတို့သိအောင်ဒါရှင်းပြတာဖြစ်ပါတယ်။ဆိုတော့လူဦးရေကအခုမိသားစုက2900နဲ့2085မိသားစုဖြစ်တဲ့အတွက်ဟိုလိုအပ်ချက်တော့အများကြီးရှိသေးတယ်။အခုလည်းလှူကြတယ်။ဟိုရန်ကုန်မှာလည်းကျွန်တော်တို့ RCCI ကဒီကျွန်တော်ပလက်ဝစစ်ဘေးရှောင်တွေအတွက်ကိုသူတို့လည်းအလှူခံတာတိတ်1000ကျော်လောက်တော့ရတယ်။အဲ့ထဲကမှလိုအပ်တာတွေသုံးရင်းနဲ့ဟိုလက်ကြံတော့လည်းရာကနန်းလောက်တော့ရှိအောင်ပါပေါ့လေကျွန်တော်တို့လည်းချင်းပြည်နယ်မှာလည်းကျွန်တော်တို့ဒီကိုဗစ်နဲ့ဆိုင်တဲ့ဟိုထိန်းချုပ်ရေးနဲ့ဟိုအရေးပေါ်တုံ့ပြန်ရေးကော်မတီဆိုပြီးတော့ပြည်နယ်အဆင့်ဖွဲ့ထားတယ်ကျွန်တော်တို့ဒီတိုက်ပွဲရှောင်အတွက်ကတော့မဖွဲ့ရသေးဘူးဒါပေမဲ့ဒီရက်ပိုင်းမှာကျွန်တော်တို့ကပြည်နယ်အဆင့်တိုက်ပွဲရှောင်ထောက်ပံ့ရေးအတွက်ကော်မတီဖွဲ့ဖို့လုပ်ထားတယ်အဲ့ဒါကလူမှုဝန်ကြီးကဥက္ကဋ္ဌကျွန်တော်ကဒုဥက္ကဋ္ဌနောက်ပြီးတော့ဒီပြည်နယ်တဘာဝဘေးဒဏ်အဲ့ဒါကတွဲဘက်အတွင်းဖြစ်မယ်အတွင်းမှုကတော့ခရိုင်အုပ်ချုပ်မှုကိုထည့်ဖို့ကျွန်တော်တို့ယာထားပြီးတော့အဖွဲ့ဝင်တွေကဌာနဆိုင်ရာအကြီးအကဲတချို့ထည့်ပြီးတော့ဖွဲ့ဖို့လုပ်ထားပါတယ်ဆိုတော့ဒါလည်းစနစ်ကျနဲ့ဖွဲ့စည်းပြီးတော့လုပ်နိုင်မှရေရှည်မှာအဆင်ပြေမဲ့အကြောင်းဟိုသိစေချင်ပါတယ်ဆိုဘာပဲဖြစ်ဖြစ်မိုးရင်းကြရင်တော့လေကျွန်တော်တို့ဟောပေါ့ဒီကပို့ဖို့ရမလားမရဘူးလားဆိုတဲ့အပေါ်မှာကျွန်တော်တို့လည်းစိုးရင်ကြောင်းကြရှိတယ်နောက်စစ်တွေမှာကလည်းအရင်ပိုင်းကလေးကပို့လို့ရလိမ့်မထင်ဘူးကျွန်တော်တို့ဆန်အိတ်တွေဝယ်ထားတယ်ပဲတွေရောစားတွေရောနောက်ဒီဇယ်စီတွေရောအဲ့မှာစစ်တွေမှာကျွန်တော်တို့ပုံထားဆန်အိတ်ဆိုရင်4300လောက်ရှိတယ်တကယ်လို့သာစစ်တွေဘက်ကနေတင်မောနဲ့တည်လို့ရခဲ့မယ်ဆိုတော့အဲ့ဒါမိုးရင်းစာကိုကျွန်တော်တို့ပို့လို့ရနိုင်မယ်အနေထားဒါပေမဲ့အခုကလုံခြုံရေးကန့်သက်ချက်အရာကျွန်တော်ပို့လို့မရတဲ့အနေထားဖြစ်တယ်တင်မောတွေလည်းသွားလို့မရတဲ့အနေထားမျိုးဖြစ်တဲ့အတွက်အခုပို့လို့မရသေးဘူးပေါ့လေဆိုတော့ဘက်ပေါင်းစုံကတော့ပြည်ထောင်စုအစိုးရကလည်းကူညီနေတယ်ချင်းပြည်နယ်အစိုးရဖွဲ့လည်းကူညီနေတယ်လို့ပြည်တွင်းပြည်ပကအလှူရှင်တွေကလည်းအခုထိလှူနေတော့ဟိုအားကောင်းကောင်းနဲ့လှူပေးနေတဲ့အတွက်ပလက်ဝပြည်သူအတွက်လည်းဒါအခက်အခဲမရှိနိုင်တော့ဘူးလို့ကျွန်တော်တို့မျှော်လင့်ရမှာပေါ့လေနော်ကျွန်တော်ဒီဘက်ကတိုက်ပွဲရှောင်နဲ့ပတ်သက်တာတော့အဲ့လိုပြောချင်တယ်ဒါပေမဲ့ဒီဟာကဘယ်တော့ပြီးသွားမလဲဆိုတော့ပြီးဖို့ကတော့တော်တော်ခက်ခဲနေတဲ့အနေထားအခုဆိုရင်တွေ့ရနဲ့တွေ့ရသွားလို့မရဘူးဟိုပြောရင်တော့ဖြတ်လေးဖြတ်ပေါ့ဟိုဆက်သွေးဟိုအသွားလာဖြတ်တယ်အထီတွေးလူတယောက်နဲ့တယောက်မတွေ့အောင်ဖြတ်တယ်နောက်သတင်းတွေဖြတ်တယ်နောက်စားစရာရိတ်ခါတွေဖြတ်တယ်အဲ့လိုဖြတ်လေးဖြတ်လုပ်နေတဲ့ကာလဆိုတော့ကြေးရွာတွေမှာတော့တော်တော်ဒုက္ခရောက်ကြတယ်ဆိုတော့ကျွန်တော်တို့ထောက်ပံ့နိုင်တယ်ကလည်းစမီမျိုးပေါ်မှာရှိတဲ့လူတွေပလက်ဝမျိုးပေါ်ရှိတဲ့လူပဲထောက်ပံ့လို့ရတယ်အခြားအဲ့ဒီပလက်ဝနဲ့ဝေးတဲ့ကြေးရွာတွေကြတော့သွားလို့မရလာလို့မရနဲ့သူတို့ကကျွန်တော်တို့ဖုန်းဆက်သွယ်လို့ရတဲ့အချိန်မှာဆက်တယ်နောက် RCCI မှာရှိတဲ့လူကြီးတွေကိုလည်းဆက်တယ်သူတို့စားစရာမရှိတော့အခက်အခဲဖြစ်တယ်ဆိုကျွန်တော်တို့ဒီကနေအာဏာပိုင်အဖွဲ့အစည်းတွေနဲ့တက်နဲ့လိုက်ညှိပေးရတာပေါ့နော်ရိတ်ခါတွေရနိုင်အောင်နောက်တည်လို့ရရင်လည်းပလက်ဝကိုလာတည်နိုင်လို့ရှိရင်ထုတ်ပေးမယ်ဆိုတာမျိုးလေးတွေညှိနှိုင်းရတယ်အခုနောက်ထပ်ကျွန်တော်တို့ပို့ဖို့စီစဉ်နေတဲ့အိတ်3500ရောက်ရင်တော့ဒီအခုနစားရည်ရိတ်ခါဒုက္ခရောက်နေတဲ့မိသားစုတွေကိုလည်းအကုန်အလျင်မီရအောင်ကျွန်တော်တို့ဖြန့်ပေးပြီးတော့လုပ်နေပါတယ်ခင်ဗျနော်ဒါတော့တိုက်ပွဲရှောင်နဲ့ပတ်သက်တဲ့ပိုင်းပေါ့ကိုဗစ်နဲ့ဆိုင်တာကတော့ကျွန်တော်တို့ပြည်ထောင်စုရဲ့ guideline အတိုင်းကျွန်တော်တို့သွားပါတယ် guideline တိုင်းသွားတော့ကျွန်တော်တို့ကပထမဆုံးဒီ COVID 19 positive ထွက်တာကျွန်တော်တို့ကနံပါတ်1ဖြစ်နေတယ်တိတိတ်မှာနံပါတ်1ရပြီးတော့သူနဲ့ဆက်ဆက်တဲ့နောက်ထပ်4ယောက်တိုးတော့5ယောက်ဖြစ်သွားတာပေါ့အဲ့ဒါပြီးတော့မှတခါအခုတရုတ်ကပြန်လာတဲ့ဟိုညီမလေးတယောက်ကလည်းအခုဟာခါမှာတွေ့တဲ့ခါကျ6ယောက်ပေါ့နော် 6မှာနံပါတ်1လူနာကတော့ဟို negative ထွက်တဲ့အတွက်သူ့ကိုတော့အခုဆေးရုံကတော့ဆင်းခွင့်ပေးလိုက်ပြီ။ဒါပေမဲ့သူ့ကိုဟို quarantine တစ်ပတ်ထပ်ထားတယ်နောက်ပြီး home stay တစ်ပတ်ထားပြီးတော့အဲ့ဒါဆိုရင်တော့သူလည်းလူကောင်းလိုပဲ AC သွားလို့လာလို့ရမယ်အနေထား။ကျန်တဲ့လူတွေလည်းမကြမကြဟိုစစ်တဲ့ဟာမျိုးဖြစ်ပါတယ်။အခုဟာခါမှာရှိတဲ့ညီမလေးကလည်းအခုတော့ဟို negative ပြန်ဖြစ်ပြီလို့ပြောတယ်။ negative တစ်ခါဖြစ်ပြီးရင်နောက်နောက်24နာရီကြော်ရင်နောက်တစ်ခါဆက်လို့နောက်ထပ် negative ထွက်မယ်ဆိုတော့သူလည်းခုနဟို quarantine ကဟိုအခုကုသတဲ့အပိုင်းကနေ quarantine တစ်ပတ်ထားမယ် facility quarantine တစ်ပတ်ထားပြီးတော့ home stay တစ်ပတ်ထားပြီးရင်သူလည်းလူကောင်းပြန်ဖြစ်သွားမှာပေါ့နော်အဲ့လိုရှိတယ်ဆိုတော့သူတို့နဲ့ဟာခါမှာအခုထိတွေ့တဲ့အပေါ်မှာဒီ facility quarantine ထားတဲ့လူကအများကြီးပဲကျွန်တော်ဟာခါကရောဒီဘက်ထန်တလန်ဘက်ကရောအများကြီးဖြစ်တယ်ဒီအခုဒီမှာဆိုရင်ကျွန်တော်နတ်တလကျောင်းနဲ့ဟိုမှာဟိုကျွန်တော်တို့ဟာခါ college မှာထားထားပြီး quarantine လုပ်နေရတယ်ဆိုတော့ဘာပြောပြော quarantine အတွက်ကိုလည်းကျွန်တော်တို့ကဒီသူ့ရဲ့နေမှုထိုင်မှုအဆင်ပြေအောင်နောက်ပြီးတော့စားရေးသောက်ရေးအဆင်ပြေအောင်လည်းအတက်နိုင်ဆုံးတော့လုပ်ပေးတယ်ဒါပေမဲ့အိမ်မှာနေသလိုတော့လည်းမပြည့်စုံနိုင်ဘူးပေါ့နော်ဒါပေမဲ့ချစ်ပင်နေအစိုးရအနေနဲ့တော့ဌာနဆိုင်ရာနဲ့ဒီကျောင်းနဲ့တက္ကသိုလ်နဲ့နတ်တလာကျောင်းနဲ့အဲတွဲပြီးမှအကောင်းဆုံးဖြစ်အောင်တော့သူတို့လည်းစားရေးသောက်ရေးနေထိုင်ရေးကောင်းအောင်တော့လုပ်ပေးထားပါတယ်21ရက်ပြည့်တဲ့ချိန်ကျရင်လည်းကျွန်တော်တို့သူတို့တော့ပြန်ခွင့်ပေးမှာပါခင်ဗျနော်ဒီရက်ပိုင်းမှာပြီးတော့တရုတ်ကလာတဲ့လူတွေယူရီးယားပြန်လာတဲ့လူတွေနောက်ဆိုအိန္ဒိယကလည်းအခုချမ်းစာတင်ကျောင်းကဟိုကျွန်တော်တို့ဟိုဆွေမျိုးသားချင်းတွေပြန်လာဖို့ရှိတယ်နောက်ဟိုမှာအလုပ်လုပ်နေတဲ့လူတွေနဲ့ဆိုအားလုံးဟိုစင်းရထားတာ32ယောက်ရှိတယ်အဲ့တော့ Mizoram state ကအဖွဲ့နဲ့ကျွန်တော် Chin state နဲ့အခုညှိပြီးတော့ပြည်ထောင်စုလည်းတင်လိုက်တော့ပြည်ထောင်စုကလည်းခွင့်ပြုတယ်အခုကျွန်တော်တို့လည်း Mizoram အစိုးရကိုလည်းအကြောင်းကြားပြီးမှမကြခင်ဒီ2ရက်3ရက်အတွင်းမှာပဲ regate ကိုကျွန်တော်တို့လက်ခံဖို့လူမှုရေးဝန်ကြီးဥပောင်လမင်းထံကိုယ်တိုင်သွားပြီးလက်ခံဖို့သွားဖို့ရှိပါတယ်ဒီစနေနေ့လောက်သွားဖို့ရှိပါတယ်အဲအဲ့ဒါလာရင်လည်းကျွန်တော်တို့ကဘလို့ပဲဖြစ်ဖြစ်ဟိုဘက်မှာသူ့ဟာသူ quarantine နေခဲ့ရင်လည်းကျွန်တော်တို့အစီအစဉ်တိုင်း21 quarantine တော့ထားမှာဖြစ်တဲ့အတွက်ရိမှာပဲလူ40စာကျွန်တော်ပြင်ထားတယ်အခုလာမှာ32ယောက်လို့သိထားတယ်အဲ့ဒီအတွက်ကတော့ဟို quarantine လက်စနေကြဖြစ်အောင်လူမှုရေးဝန်ကြီးကိုယ်တိုင်သွားပြီးတော့ပြင်ဆင်ဖို့လုပ်နေပါတယ်နောက်ဟိုဘက်ကယူရီးယားဝင်လာတာတို့တရုတ်ကဝင်လာတာတို့ကလည်းအခုကျွန်တော်ချင်းနေရလဲတော်တော်များတယ်အေးအဲ့ဒီဟာနဲ့မြို့တိုင်းမှာ quarantine ကအခုကျွန်တော်ပလက်ဝတစ်ခုတည်းတင်မဲ့ပလက်ဝလည်းပြန်လို့မရတဲ့အတွက်အခု24ယောက်မတူပီမှာ quarantine ထားတယ်။နောက်အခြားမြို့နယ်တွေမှာလည်းအဲ့လိုပဲ quarantine ထားတာတွေမင်းတပ်မှာရောရှိတယ်ဟာခါမှာလည်းရှိတယ်။ဆိုတော့သူတို့ကိုဒီ quarantine ကာလပြီးရင်တော့အိန္ဒိယရောက်ပို့ပေးဖို့ကျွန်တော်တို့ချစ်ပင်တဲ့အစိုးရဖွဲ့ကတာဝန်ယူပြီးလုပ်ပါမယ်။အခုလည်းဟိုယူရီးယားကပြန်လာတာတို့နောက်ဟိုတရုတ်ကပြန်ဆိုကျွန်တော်မန္တလေးထိသွားယူရပြန်မန္တလေးထိကိုသွားခေါ်ရတယ်ဖန်အန်ထိသွားခေါ်ရတယ်အဲ့ဒါကိုဟို quarantine ထားတဲ့နေရာတွေမှာအရောက်ပို့တော့ပေါ့ချစ်ပင်တဲ့အစိုးရကတေယူပို့ဆောင်ရေးရောစားရေးတောက်ရေးအကုန်တာဝန်ယူပြီးလုပ်ပါတယ်လုပ်တဲ့ဘက်မှာအစိုးရကလုပ်တာကြီးပဲလေမပြည့်စုံနိုင်တဲ့အတွက်ဒီအခု quarantine ထိန်းသိမ်းတဲ့အပိုင်းမှာလည်းဒီကလူငယ်တွေဟာခါမျိုးပေါ်မှာရှိတဲ့လူငယ်တွေလူငယ်တွေရဲ့အားကိုအများကြီးတောင်းရတယ်နောက် NGO တွေပေါ့ CSO တွေဒီလိုမျိုးရဲ့အားတွေနဲ့အများကြီးလုပ်နေရတယ်ဆိုတော့ငွေကြေးပိုင်းကိုလည်းကျွန်တော်တို့ကလူတယောက်ကိုတစ်နေ့ကို3000နဲ့တွက်တောင်မှ21ရက်ဆိုရင်လူတယောက်ကိုကျွေးရတာ9000ကျော်ဖို့ဖြစ်တယ်တယောက်ချင်း9000ကျော်လောက်ကုန်ကျစရိတ်ရှိတဲ့အတွက်အခုတော့ကျွန်တော်တို့ဒီကမ္ဘောဇဘဏ်ဥက္ကဋ္ဌဦးအောင်ကိုဝင်းကဒီချင်းပြည်မှာဖြစ်သမျှဒီ quarantine နဲ့လောက်ရတဲ့အချိန်မှာကုန်ကျတာအားလုံးကိုသူကြက်ခံပေးပါမယ်ဆိုပြီးတော့အဲ့လိုလေး sponsor လုပ်တယ်အဲ့အတွက်ကို तू ကသိန်း300ကျွန်တော်တို့စပေးထားတယ်အဲ့သိန်း300နဲ့ကျွန်တော်တို့အခုစသုံးနေတယ်သုံးတော့တီတိန်ဖက်မှာလည်းကျွန်တော်တို့သုံးနေရတယ်ဒီဖက်မှာလည်းသုံးမျိုးဟာခါဂျာနယ်မျိုးတွေအတွက်ကိုလည်းအကုန်မျှပြီးတော့ပေးထားတယ်အဲ့အတွက်သိန်း300ကတော့ကုန်သွားပြီကျွန်တော်တို့အခုတင်သိန်းအဲ400ကျော်ကျော်လောက်ကုန်နေပြီဆိုတော့နောက်အလှူရှင်ကိုလည်းနောက်ဆက်သွယ်ပြီးတော့ကျွန်တော်တို့လည်းဟိုသူကကုန်ကြသမျှအားလုံးကိုလည်းသူကြက်ခံပေးမယ်လို့လည်းအဲ့လိုလေးဆက်သွယ်ထားပါတယ်နောက်ဆန်အိတ်လည်းတစ်ထောင်လှူပေးတယ်အဲဒီကမ္ဘောဇာကနောက် ARD ဘဏ်ကလည်းဆန်အိတ်တစ်ထောင်လှူပေးတယ်ဆိုတော့အခုအဲ့ဒီ quarantine ကာလရောဘဲဖြစ်ဖြစ်နောက်သဘာဝဘေးဖြစ်တဲ့အချိန်မှာဖြစ်ဖြစ်အဆင်သင့်ဖြစ်အောင်ကျွန်တော်တို့မြို့ကိုမျိုးရှိတယ်မြို့မြို့ကြီးမြို့နယ်ကိုမျိုးနယ်ရှိတဲ့ဒီမြို့နယ်ကိုမျိုးနယ်ကိုအခုဆန်အိတ်900စီကျွန်တော်တို့အကုန်ဟိုအစိုးရအဖွဲ့အနေနဲ့ဝယ်ပြီးတော့တခါလေးပို့ထားတယ်လိုရင်အရေးပေါ်ဆိုအဲ့ဒီဆန်အိတ်ကိုယူယူဆောင်ပြီးစားသုံးနိုင်အောင်ပေါ့နော်အဲ့လိုလုပ်ထားတယ်ဒါအလှူရှင်တွေအခုလှူတဲ့ဥစ္စာအားလုံးကိုလည်းကျွန်တော်လိုတဲ့နေရာမှာအရေးကြီးကြီးသလိုပို့ပေးထားတယ်ခင်ဗျနော် quarantine နဲ့ဆိုင်အဲဒီ COVID-19 နဲ့ဆိုင်တဲ့ဥစ္စာတော့အဲ့လိုလုပ်တယ်နောက်ပြီးတော့ဒီဟာကဘယ်ကာလအထိပြီးသွားမှမှန်းလည်းမသိနိုင်တဲ့အတွက်အဲကြာလေးကြာသွားနိုင်တဲ့အတွက်ဒီဟာကိုလည်းထိန်းချုပ်မှုကိုလည်းဟိုပြည်ထောင်စု guideline အတိုင်းပဲကျွန်တော်တို့လုပ်မယ်ဆိုပြီးစီစဉ်နေတယ်အဲ့ဒါကြောင့်အခုဟိုမြို့တိုင်းမှာ အခုညမထွက်ရအမိန့်တွေလည်းလုပ်ပြီးမှည10နာရီနဲ့မနေ့4နာရီထိသွားလာတဲ့လူတွေကိုလည်းထိထိရောက်ရေးယူတယ်ဟိုအခုဆိုရင်ကျွန်တော်ထင်တယ်လေ3လထောင်ချတာ1လထောင်ချတာလောက်ထိတော့ပြင်းပြင်းထန်ထန်လုပ်တယ်ထောင်ချခြင်းလို့ချတာမဟုတ်ဘူးစီကံလိုက်နာစေခြင်းတဲ့သဘောနဲ့လုပ်တာတော့လမ်းပေါ်မှာအခုထွက်တဲ့ဟာတွေဆိုလဲ mask တပ်ဖို့အဲ့လိုလေးတွေလည်းကျွန်တော်တို့လမ်းညွှန်ထားတယ်အဲ့ဒီဟာကိုမလိုက်နာလို့ရှရင်လည်းအေးအေးယူတယ်ပေါ့အဲ့လိုဖြစ်တဲ့အတွက်အခုလမ်းပေါ်မှာလည်းတော်တော်များများသွားလာကြတဲ့လူတွေက mask တပ်တယ်အခုဆရာတို့ကိုယ်တိုင်ကျွန်တော်တို့ကိုယ်တိုင်လည်း mask နဲ့အဲ့လိုနေကြရတဲ့အနေထားပေါ့နော်ဆိုတော့ဒါတော့ဟိုကျွန်တော်တို့ကထိမ့်ချုပ်နိုင်လိမ့်မယ်လို့ထင်တယ်စိုးစိုးဝါးကြီးတော့တိတ်ပြန့်ပြောင်းစရာတော့မရှိဘူးလို့ထင်ပါတယ်ဆိုတော့ကိုဗစ်နဲ့ဆိုင်တာတော့ Kan Lairam fing le tlang par vialte, ni chim le zan.